ܫܠܡܐ ܥܠܘܟܘܢ. ܕܐܟܝ ܒܚܙܝܐ ܝܬܘܢ، ܐܕܝܘܡ ܐܢܐ ܠܐ ܝܘܢ ܒܢܘܫܝ. ܐܝܬܠܢ ܐܪܚܐ ܓܘ ܒܝܬܐ ܕܝܢ، ܪܒܝܬܐ ܣܘܣܢܐ ܐܠܟܣܢܘܒܐ، ܡܢ ܐܬܪܐ ܕܐܪܡܝܢܝܐ، ܡܢ ܡܬܐ ܕܐܪܙܢܝ، ܡܬܢܝ، ܩܕ ܐܚܢܢ ܝܘܚ ܦܠܝܛܐ ܡܢ ܕܐܗܐ ܡܬܐ. ܡܢ ܩܕܡܝܬܐ، ܩܒܘܠܚ ܒܫܝܢܐ ܩܬܟܝ ܪܒܝܬܐ ܣܘܣܢܐ، ܓܘ ܒܝܬܐ ܕܝܢ، ܓܘ ܐܬܪܐ ܕܪܘܣܝܐ. ܒܫܝܢܐ ܐܬܝܬܐ، ܥܠܝܢ ܐܬܝܬܐ، ܪܒܐ ܒܚܕܝܐ ܝܘܚ ܒܕܐܗܐ ܬܦܩܬܐ. ܘܡܢ ܥܡܢ ܐܕܝܘܡ ܝܠܗ، ܓܘ ܕܐܗܐ ܚܘܪܙܐ ܕܝܢ، ܓܘ ܕܐܗܐ ܬܦܩܬܐ ܕܝܢ، ܒܐܘܪܚܐ ܕSkype، ܪܒܝ ܣܡܝܪ ܚܘܫܒܐ، ܩܕ ܝܠܗ ܓܘ ܐܬܪܐ ܕܣܘܝܕܢ، ܘܕܪܚ ܫܠܡܐ ܥܠ ܪܒܝ ܣܡܝܪ، ܘܪܒܝ ܣܡܝܪ ܐܘܦ ܩܬܘܟ ܬܢܚ ܒܚܕܝܐ ܝܘܚ ܒܕܐܗܐ ܬܦܩܬܐ ܐܕܝܘܡ ܥܡܘܟ. ܒܣܝܡܬܐ ܪܒܐ ܚܬܐ ܓܢܐ، ܐܢܐ ܚܕܘܬܐ ܘܐܝܩܪܐ ܝܠܗ ܩܐܠܝ ܕܐܕܝܘܡ ܝܬܝܒܢ ܗܡܙܘܡܐ ܡܢܘܟܘܢ ܘܡܢ ܪܒܝܬܐ ܣܘܙܢܐ ܐܠܟܣܢܘܒܐ، ܕܦܘܩܕܬܐ ܝܠܗ ܟܣܠܘܟܘܢ، ܡܐܟ ܕܡܘܕܟܪܘܟܘܢ، ܡܢ ܐܬܪܐ ܕܐܪܡܝܢܝܐ. ܚܕܘܬܐ ܘܐܝܩܪܐ ܓܘܪܐ ܝܠܗ، ܘܚܫܚܬܐ ܝܠܗ ܕܡܬܚܪܚ ܩܐ ܦܪ̈ܓܢܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܩܕ ܥܠܬܐ ܕܐܗܐ ܬܦܩܬܐ، ܩܕ ܪܒܝܬܐ ܣܘܙܢܐ ܐܝܬ ܗܘܐ ܠܗ ܚܕ ܪܚܫܬܐ ܩܐ ܐܬܪܐ ܕܪܘܣܝܐ، ܘܐܚܢܢ ܚܙܝܐ ܠܢ ܚܕܐ ܐܦܬܐ، ܚܕܐ ܦܪܣܬ ܩܕ ܥܒܕܚ ܚܕܐ ܬܦܩܬܐ، ܣܒܒ ܫܡܝܥܚ ܩܕ ܐܝܬ ܣܢܝܩܘܬܐ ܪܒܐ ܓܘ ܐܬܪܐ ܕܐܪܡܝܢܝܐ، ܘܦܪܝܫܐܝܬ ܣܢܝܩܘܬܐ ܕܝܠܘܦ̈ܐ ܐܬܘܪ̈ܝܐ ܕܝܢܐ ܒܩܪܝܐ ܓܘ ܒܝܬ ܨܘܒܐ ܕܐܪܡܝܢܝܐ، ܕܠܝܬܢ ܗܝ ܡܨܝܬܐ ܩܢܘܡܝܬܐ، ܝܢ ܡܨܝܬܐ ܕܙܘܙ̈ܐ، ܩܕ ܦܪܥܝ ܩܐ ܒܝܬ ܨܘܒܐ ܩܕ ܡܨܝ ܕܩܪܝ. ܐܕܝܐ ܒܬ ܕܪܫܚ ܠܕܐܗܐ ܥܠܬܐ، ܘܒܬ ܚܙܚ ܡܘܕܝ ܐܘܪܚܐ ܒܬ ܡܫܟܚܚ ܩܐ ܡܥܕܪܢܘܬܐ ܝܢ ܩܐ ܗܝܪܬܐ ܕܐܢܝ ܥܠܝܡ̈ܢ ܘܥܠܝܡܬ̈ܢ ܕܓܘ ܐܬܪܐ ܕܐܪܡܝܢܝܐ، ܩܕ ܡܨܝ ܬܡܡܝ ܝܢ ܡܨܝ ܕܩܪܝ ܝܘܠܦܢ̈ܐ ܥܠܝ̈ܐ. ܣܒܒ ܐܚܢܢ ܚܕܐ ܐܘܡܬܐ ܣܢܝܩܐ ܝܘܚ ܠܐܟܕܝܡܝ̈ܐ، ܣܢܝܩܐ ܝܘܚ ܠܐܢܫ̈ܐ ܩܪܝ̈ܐ ܘܝܠܝܦ̈ܐ، ܩܕ ܐܝܩܪܢ ܘܫܡܢ ܪܝܡ ܟܠ ܕܘܟܬܐ ܕܗܘܚ ܘܓܘ ܟܠ ܐܬܪܐ ܕܗܘܚ. ܕܐܟܝ ܕܐܡܝܪܘܟܘܢ ܪܒܝ ܣܡܝܪ، ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܐܕܝܘܡ ܥܒܕܚ ܠܗ ܐܗܐ ܬܦܩܬܐ، ܣܒܒ ܓܘ ܐܬܪܐ ܕܐܪܡܝܢܝܐ ܚܝܘܬܐ ܐܕܝܐ ܪܒܐ ܐܣܩܐ ܝܠܗ، ܐܕܝܐ ܝܠܗ ܐܢܝ 25 ܫܢ̈ܐ ܙܘܕܐ ܡܢ ܕܗܘ ܝܘܡܐ ܕܩܕ ܬܠܚ ܠܗ Soviet Union ܘܡܬܘ̈ܬܐ ܕܝܢ ܣܦܩ ܠܗܘܢ ܣܗܡܐ ܙܘܕܐ. ܣܗܡܐ ܙܘܕܐ ܚܫܠܗܘܢ ܪܘܣܝܐ. ܗܐ، ܘܡܝܩܪܬܐ ܣܘܣܢܐ، ܡܕܝ ܒܚܕܟܡܐ ܚܒܪ̈ܢܐ ܩܕ ܟܠ ܒܢܝ̈ ܐܘܡܬܢ ܐܕܝܐ ܝܕܥܝ ܚܝܘܬܐ ܕܐܬܘܪ̈ܝܐ ܕܝܢ ܓܘ ܐܪܡܝܢܝܐ، ܓܘ ܡܬܘ̈ܬܐ ܕܝܢ، ܡܕܟܪܘܢ ܡܬܘ̈ܬܐ ܫܡܢ̈ܐ ܘܟܡܐ ܝܬܘܢ ܐܕܝܐ ܬܡܐ. ܫܠܡܐ ܥܠܘܟܘܢ، ܪܒܐ ܚܕܘܬܐ ܝܠܗ ܪܒܝ ܣܡܝܪ ܩܕ ܐܢܐ ܬܦܩܬܐ ܗܘܐ ܠܗ ܩܕ ܕܝܢ ܟܫܘܠܢ، ܘܐܢܐ ܒܬ ܬܡܢܬܐ ܝܘܢ ܡܢܘܟܘܢ ܩܕ ܐܚܬܘܢ ܒܥܝܬܘܢ ܝܕܥܝܬܘܢ ܠܗ ܚܝܘܬܐ ܕܐܬܘܪ̈ܝܐ ܕܐܪܡܝܢܝܐ، ܘܡܬܘ̈ܬܐ ܕܡܕܝܢܬ̈ܐ ܐܬܘܪ̈ܝܐ ܕܐܪܡܝܢܝܐ ܣܢܝܩܐ ܝܢܐ، ܐܢܝ ܗܘܝܬܐ ܝܠܗ ܐܗܘܠܬ ܪܒܐ، ܣܢܝܩܘܬܐ ܗܘܝܬܐ ܝܠܗ ܕܘܙ ܝܠܗ ܐܕܝܐ ܪܒܐ، ܣܢܝܩܘܬܐ ܝܠܗ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܕܣܘܪܝܐ، ܥܝܪܩ، ܐܝܢܐ ܓܘ ܐܪܡܝܢܝܐ ܗܠ ܗܕܐ ܗܘܝܬܐ ܝܠܗ ܦܠܫܐ ܕܩܪܒܐܓ، ܗܘܐ ܠܗ ܚܕ ܐܣܩܐ ܩܐ ܟܠ ܡܬܘ̈ܬܐ ܕܝܢ ܘܪܒܐ ܣܦܩ ܠܗܘܢ ܡܬܘ̈ܬܐ، ܐܝܬܠܢ ܐܪܒܥܐ ܡܬܘ̈ܬܐ، ܐܪܙܢܝ، ܕܒܝܢ، ܕܝܡܝܬܪܘܒ، ܓܘܠܣܪ ܫܬܢܐ ܝܠܗ ܘܚܕ ܣܘܪܬܐ ܫܗܪܝܪ ܩܡܬܐ ܫܬܢܐ ܗܘܐ ܠܗ ܘܐܕܝܐ ܐܪܬܓܝܣ ܡܬܐ. ܐܢܐ ܠܐ ܝܘܢ ܗܡܙܘܡܐ ܒܫܡܐ ܕܚܕ ܡܬܐ ܕܝܫܬܢܐ ܒܚܝܐ ܝܘܢ ܩܐ ܐܬܘܪ̈ܝܐ، ܒܫܡܐ ܕܟܠ ܐܬܘܪ̈ܝܐ ܚܝܐ ܝܢܐ ܓܘ ܐܪܡܝܢܝܐ. ܒܥܝܢ ܐܡܪܢ ܪܒܐ ܩܪܝܢܐ ܬܢܝܐ ܣܘܪܐ ܣܢܝܩܐ ܝܢܐ ܥܠ ܩܪܝܬܐ ܓܘ ܒܝܬ ܨܘܒܐ، ܐܝܢܐ ܠܐ ܝܢܐ ܡܨܝܐ، ܠܝܬ ܠܗܘܢ ܡܨܝܬܐ ܩܕ ܡܨܝ ܙܘܙ̈ܐ ܦܪܥܝ ܠܗܘܢ. ܒܝܕܥܝܐ ܝܘܚ ܩܕ ܟܠܢ ܕܐܢܝ ܒܝܬ ܨܘܒܐ ܝܢܐ ܒܙܘܙ̈ܐ، ܚܕ ܦܪܝܫܐ ܦܪܝܫܐ ܐܝܬܢ ܩܪܝܢܐ، ܦܪܝܫܐ ܒܝܬ ܨܘܒܐ ܐܝܬܢ، ܘܐܢ ܝܠܘܦ̈ܐ ܕܝܢ ܩܕ ܒܩܪܝܐ ܝܢܐ ܠܐ ܝܢܐ ܡܨܝܐ ܙܘܙ̈ܐ ܝܗܒܝ ܠܗܘܢ. ܒܕܐܢܝ ܡܢܬܐ ܒܬ ܗܘܝܢ ܗܘܐ ܩܕ ܐܢ ܗܘܝ ܗܘܐ ܠܘܟܘܢ ܡܨܝܬܐ، ܐܢ ܗܘܝ ܠܗܘܢ ܡܨܝܬܐ ܐܬܘܪ̈ܝܐ ܕܝܢ، ܐܢ ܡܨܝ ܗܘܘ ܗܝܪܝ ܗܘܘ. ܪܒܝܬܐ ܣܘܙܢܐ، ܐܝܬܠܝ ܚܕܟܡܐ ܒܘܩܪ̈ܐ. ܚܕ ܡܢ ܒܘܩܪ̈ܐ ܡܕܟܪܘܟܘܢ ܩܕ ܐܝܬܠܢ ܐܪܒܥܐ ܡܬܘܬ̈ܐ ܕܐܬܘܪ̈ܝܐ ܓܘ ܐܪܡܢܝܐ. ܐܢܐ ܐܪܒܥܐ ܡܬܘܬ̈ܐ ܟܠܝܗܝ ܐܬܘܪ̈ܝܐ ܚܝܝ ܓܘܝܗܝ ܝܢ ܐܝܬ ܚܒܝܛܐ ܡܢ ܐܪ̈ܡܢܝܐ؟ ܝܥܢܝ ܐܢܝ ܐܪܒܥܐ ܡܬܘܬ̈ܐ ܚܝܝ ܗܘܘ ܩܕܡܬܐ ܐܚܟܝ ܐܬܘܪ̈ܝܐ. ܪܒܐ ܦܪܝܫܐ ܚܕ ܒܝܬܐ ܬܪܝ ܒܝܬܐ ܗܘܝ ܗܘܘ ܐܪ̈ܡܢܝܐ. ܐܝܢܐ ܡܢ ܦܠܫܐ ܕܩܪܒܐܓ ܗܘܐ ܓܘ ܐܪܡܢܝܐ، ܪܒܐ ܣܦܩ ܠܗܘܢ. ܐܕܝܐ ܐܚܢܢ ܒܚܝܐ ܝܘܚ ܡܢ ܐܪ̈ܡܢܝܐ ܓܘ ܟܠ ܡܬܘܬ̈ܐ. ܓܘ ܟܠ ܡܬܘܬ̈ܐ. ܘܐܬܘܪ̈ܝܐ ܚܝܢ̈ܐ ܕܐܪܡܢܝܐ، ܣܗܡܐ ܙܘܕܐ ܡܢܝܗܝ، ܒܘܫܝܘܬܐ ܕܝܗܝ، ܣܗܡܐ ܙܘܕܐ ܡܢܝܗܝ ܚܝܐ ܝܢܐ ܓܘ ܡܬܘܬ̈ܐ ܝܢ ܚܝܐ ܝܢܐ ܓܘ ܡܕܝܢܬ̈ܐ ܐܝܟ ܝܪܝܒܢ؟ ܚܝܐ ܝܢܐ ܓܘ ܡܬܘܬ̈ܐ. ܒܚܝܐ ܝܢܐ ܓܘ ܡܬܘܬ̈ܐ. ܓܘ ܡܕܝܢܬ̈ܐ ܐܝܬܠܢ، ܐܝܢܐ ܪܒܐ ܒܘܫܝܘܬܐ ܒܚܝܐ ܝܠܗ ܓܘ ܡܬܘܬ̈ܐ. ܚܕ ܡܢܕܝ ܚܫܚܬܐ ܝܠܗ ܠܡܕܟܘܪܐ ܐܕܝܐ، ܩܕ ܝܕܥܚ ܐܚܢܢ ܐܝܟ ܐܬܘܪ̈ܝܐ ܠܝܬܠܢ ܚܕ ܐܬܪܐ، ܘܐܝܡܢ ܕܠܝܬܠܢ ܚܕ ܐܬܪܐ، ܐܚܢܢ ܣܢܝܩܬܐ ܝܠܗ ܩܕ ܒܓܢܢ ܡܚܝܚ ܠܫܢܢ، ܡܚܝܚ ܥܕܬܢ، ܘܡܚܝܚ ܣܦܝܢܘܬܐ ܕܐܒܗܬܢ. ܡܬܘܣܠ ܡܠܐ، ܫܒܝܩܐ ܝܠܗ ܦܚܠܬܐ، ܫܒܝܩܐ ܝܠܗ ܩܠܐ. ܘܐܚܢܢ ܡܬܘܬ̈ܢ، ܚܝܢ̈ܐ ܕܡܬܘܬ̈ܢ ܚܡܘܝܐ ܝܢܐ ܠܫܢܢ. ܐܝܡܢ ܕܐܚܢܢ ܒܪܒܘܙܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܘܓܘ ܡܕܝܢܬ̈ܐ ܓܘܪ̈ܐ، ܒܪܚܩܐ ܝܘܚ ܡܢ ܚܕܕܐ ܘܒܬܠܩܐ ܝܘܚ. ܚܝܢ̈ܐ ܕܡܬܘܬ̈ܐ ܝܢܐ ܚܡܘܝܐ ܝܠܗ ܐܝܬܘܬܢ ܐܬܘܪܝܬܐ، ܚܡܘܝܐ ܝܢܐ ܠܫܢܢ ܘܚܡܘܝܐ ܝܢܐ ܥܝܕܐ. ܩܐ ܗܕܟܐ ܣܢܝܩܬܐ ܝܠܗ ܐܚܢܢ ܟܠ ܕܘܟܬܐ ܕܗܘܚ ܕܣܢܕܚ ܩܐ ܕܐܢܝ ܐܬܘܪ̈ܝܐ ܚܝܢ̈ܐ ܕܡܬܘܬ̈ܐ. ܐܝܟ ܕܒܚܙܝܐ ܝܘܚ ܐܢܝ ܩܘܡܝܬ̈ܐ ܕܗܘܝܢܐ ܓܘ ܕܐܢܝ ܬܪܝ ܬܠܬ ܫܢ̈ܐ ܐܚܪ̈ܝܐ، ܦܪܝܫܐܝܬ ܓܘ ܡܕܢܚܐ ܡܨܥܝܐ، ܐܬܘܪ̈ܝܐ ܦܝܫܐ ܝܢܐ ܛܪܝܕܐ ܡܢ ܡܬܘܬܝܗܝ، ܐܢ ܗܘܝܐ ܓܘ ܐܬܪܐ ܕܥܝܪܩ ܝܢ ܓܘ ܐܬܪܐ ܕܣܘܪܝܐ، ܒܐܘܪܚܐ ܕܐܢܝ ܡܫܠܡܢ̈ܐ ܪܗܝܒܝ̈ܐ، ܘܐܘܪܚܐ ܕܐܢܝ ܐܢܫ̈ܐ ܢܘܟܪ̈ܝܐ ܕܐܬܝܐ ܝܢܐ ܘܒܚܟܡܐ ܬܡܐ، ܘܒܐܘܪܚܐ ܕܦܢܛܝܩܝ̈ܐ ܘܕܐܢܝ ܕܠܐ ܒܥܝ ܠܐ ܡܫܝܚܝ̈ܐ ܘܠܐ ܐܬܘܪ̈ܝܐ ܕܚܝܝ ܬܡܐ. ܐܝܢܐ ܐܕܝܘܡ ܝܘܡܐ ܐܝܟ ܕܒܚܙܝܐ ܝܘܚ ܕܓܘ ܐܬܪ̈ܘܬܐ ܐܚܪ̈ܢܐ ܐܝܟ ܐܬܪܐ ܕܐܪܡܢܝܐ، ܐܬܘܪ̈ܝܐ ܒܫܒܩܐ ܝܢܐ ܠܡܬܘܬܝܗܝ ܡܢ ܣܒܒ ܫܘܠܢ̈ܐ ܠܝܬ، ܩܢܘܡܝܐ ܠܝܬ. ܘܐܝܡܢ ܕܠܐ ܡܨܝ ܐܦ ܩܪܝܐ ܕܩܪܝ ܝܘܠܦܢܐ ܥܠܝܐ ܩܕ ܩܢܝ ܚܕ ܨܢܥܬܐ ܩܕ ܚܝܝ، ܒܘܫ ܙܘܕܐ ܒܬ ܦܠܛܝ. ܩܐ ܗܕܟܐ ܐܚܢܢ ܐܝܟ ܐܘܡܬܢܝ̈ܐ، ܐܝܟ ܐܬܘܪ̈ܝܐ، ܣܢܝܩܬܐ ܝܠܗ ܕܣܢܕܚ ܒܢܝ̈ ܥܡܢ ܟܠ ܕܘܟܬܐ ܕܗܘܝ. ܒܝܕܥܝܐ ܝܘܚ ܪܒܐ ܨܦܝܝ ܩܕ ܣܢܝܩܘܬܐ ܪܒܐ ܪܒܐ ܐܝܬܢ ܓܘ ܟܠܝܗܝ ܐܬܪ̈ܘܬܐ ܕܡܕܢܚܐ ܘܪܒܐ ܐܬܪ̈ܘܬܐ ܐܚܪ̈ܢܐ ܐܝܟ ܐܪܡܢܝܐ ܘܓܘܪܓܝܐ ܘܐܬܪ̈ܘܬܐ ܐܚܪ̈ܢܐ ܕܐܬܘܪ̈ܝܐ ܒܚܝܐ ܝܢܐ. ܩܐ ܗܕܟܐ ܐܚܢܢ ܡܓܪܒܚ ܒܟܠ ܐܘܪ̈ܚܬܐ ܩܕ ܗܝܪܚ. ܘܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܝܘܠܦܢܐ ܝܠܗ ܪܒܐ ܐܢܢܩܝܐ ܩܐܠܢ ܐܝܟ ܐܬܘܪ̈ܝܐ. ܡܢܕܝ ܩܕܡܝܐ، ܩܢܝܬܐ ܦܪܨܘܦܝܬܐ، ܐܘ ܦܪܨܘܦܐ ܥܠܝܡܐ ܝܢ ܥܠܝܡܬܐ ܕܝܠܗ ܒܩܪܝܐ ܫܩܠܐ ܚܕ ܝܘܠܦܢܐ ܘܫܩܠܐ ܚܕܐ ܣܗܕܘܬܐ، ܒܘܫ ܦܫܝܛܬܐ ܒܬ ܗܘܝܐ ܩܐܠܝܗܝ ܩܕ ܡܫܟܚܬܐ ܫܘܠܢ̈ܐ. ܡܢܕܝ ܬܪܝ، ܐܚܢܢ ܐܝܟ ܚܕܐ ܐܘܡܬܐ ܣܢܝܩܐ ܝܘܚ ܕܐܢܫ̈ܐ ܡܝܩܪܝ ܠܢ، ܘܐܢܫ̈ܐ ܢܘܟܪ̈ܝܐ ܒܬ ܡܝܩܪܝ ܠܢ ܐܢ ܗܘܚ ܡܛܝܐ ܠܕܪܓܐ ܥܠܝܐ ܕܝܘܠܦܢܐ ܘܫܘܠܢ̈ܐ. ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܣܢܕܬܐ ܕܥܠܝܡ̈ܢ ܘܥܠܝܡܬ̈ܢ، ܘܦܪܝܫܐܝܬ ܐܢܝ ܕܒܩܪܝܐ ܝܢܐ ܓܘ ܒܝܬ ܨܘܒܐ، ܩܐ ܡܢܕܝ ܩܕܡܝܐ ܬܡܡܝ ܩܪܝܢܝܗܝ، ܡܢܕܝ ܬܪܝ ܩܕ ܪܓܫܝ ܒܐܬܘܪܝܘܬܝܗܝ. ܐܝܡܢ ܒܚܙܝܐ ܝܢܐ ܩܕ ܐܬܝܐ ܝܠܗ ܣܢܕܬܐ ܡܢ ܐܢܫܝܗܝ ܐܬܘܪ̈ܝܐ ܕܝܢܐ ܒܐܬܪ̈ܘܬܐ ܐܚܪ̈ܢܐ، ܗܝܓܗ ܗܝ ܪܓܫܐ ܐܘܡܬܢܝܐ ܒܘܫ ܒܙܝܕ، ܘܐܢܝ ܒܕܥܬܝܕ ܒܬ ܣܢܕܝ ܩܐ ܬܘܠܕܝܬܐ ܝܢ ܩܐ ܝܘܒܠܐ ܕܒܐܬܝܐ ܝܢܐ. ܐܝܬ ܚܕ ܡܬܠܐ ܟܝܢܝܐ ܝܐܡܪ، ܐܢ ܝܗܒܬ ܚܕܐ ܢܘܢܬܐ ܩܐ ܚܕ ܦܪܨܘܦܐ، ܒܬ ܗܘܐ ܠܗ ܡܐܟܘܠܬܐ ܩܐ ܚܕ ܝܘܡܐ. ܐܝܢܐ ܐܢ ܡܠܦܬ ܐܗܐ ܦܪܨܘܦܐ ܨܝܕܐ ܕܢܘܢ̈ܐ، ܒܬ ܗܘܐ ܠܗ ܡܐܟܘܠܬܐ ܩܐ ܟܠܗ ܚܝ̈ܐ. ܩܐ ܗܕܟܐ ܐܚܢܢ ܒܥܝܚ ܕܡܠܦܚ ܥܠܝܡ̈ܢ ܘܥܠܝܡܬ̈ܢ ܨܝܕܐ ܕܢܘܢ̈ܐ. ܒܥܝܚ ܕܗܘܐ ܠܢ ܣܗܕܘܬܐ ܕܝܘܠܦܢܐ، ܩܕ ܡܨܝ ܕܩܢܝ ܫܘܠܢ̈ܐ، ܩܕ ܦܝܫܝ ܒܫܘܦܝܗܝ ܓܘ ܕܐܢܝ ܡܬܘܬ̈ܐ، ܩܕ ܐܚܢܢ ܠܐ ܒܪܒܙܚ ܒܘܫ ܙܘܕܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܓܘ ܡܕܝܢܬ̈ܐ ܓܘܪ̈ܐ، ܩܕ ܝܪܬܘܬܢ ܘܩܕ ܠܫܢܢ ܘܩܕ ܥܩܪܢ ܦܐܫ ܬܠܝܩܐ. ܪܒܝ ܣܡܝܪ، ܩܐ ܕܝܢ ܡܨܢܬܝܢ ܐܪܡܢܝܐ ܚܕ ܫܩܠܬܐ ܡܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܚܕ ܡܢܕܝ ܝܠܗ ܩܕ ܡܩܪܘܝܐ ܝܠܗ ܓܘ ܡܬܘܬ̈ܐ ܕܝܢ ܠܫܢܐ ܕܐܬܘܪ̈ܝܐ. ܦܚܠܬܐ، ܡܪܐ ܓܘ ܡܬܘܬ̈ܐ ܕܝܢ ܦܝܫܐ ܝܠܗ ܠܫܢܐ ܕܐܬܘܪ̈ܝܐ ܡܩܪܝܐ. ܓܘ ܡܕܪܣܐ ܡܩܪܘܝܐ ܝܢܐ ܠܫܢܐ ܕܐܬܘܪ̈ܝܐ. ܠܐ، ܐܪܡܢܝܐ ܪܒܐ ܨܦܝܝ ܦܫܘܠܐ ܩܐ ܐܬܘܪ̈ܝܐ. ܘܐܘ ܚܘܪܙܐ ܝܠܗ ܕܗܘܟܡܐ. ܕܗܘܟܡܐ، ܠܐ ܝܠܗ ܐܢܫܐ. ܠܐ ܝܠܗ ܕܐܬܘܪ̈ܝܐ. ܥܘܡܪ̈ܢܐ ܡܩܪܘܝܐ ܝܢܐ ܠܫܢܐ ܕܝܢ، ܠܐ، ܕܗܘܟܡܐ ܝܠܗ، ܗܘܟܡܐ ܦܪܥ ܠܗ. ܐܝܢܐ ܐܢ ܫܩܠܚ percent ܕܩܕ ܚܝܫܢܐ ܓܘ ܡܕܝܢܬ̈ܐ ܐܚܪ̈ܢܐ ܡܢ ܐܪܡܢܝܐ، ܗܠ ܐܚܢܢ ܨܦܝܝ ܦܝܫܚ، ܐܪܡܢܐ ܒܘܫ ܪܒܐ ܚܝܫܢܐ. ܒܥܝܢ ܐܡܪܢ ܐܪܡܢܐ ܩܐ ܕܝܢ ܪܒܐ ܨܦܝܝ ܩܪܒܘܢܐ، ܨܦܝܝ ܩܐ ܕܝܢ ܗܝܘܪܢܐ، ܐܝܢܐ economy ܕܐܪܡܢܝܐ ܩܕ ܪܒܐ ܒܣܘܪܐ ܝܠܗ، ܐܠܬܚ ܝܠܗ، ܩܕ ܠܐ ܝܢܐ ܡܝܙ ܦܘܠܚܢܢ، ܠܝܬܢ ܪܒܐ ܐܓܘܙܢܐ، ܪܒܐ، ܝܥܢܝ ܝܘܚܣܡ ܪܒܐ ܨܦܝܝ ܕܘܟܐ ܝܠܗ، ܪܒܐ ܨܦܝܝ ܦܫܘܪܢܐ ܩܘܡܘܬ̈ܐ ܙܥܘܪ̈ܐ. ܐܝܐ ܒܥܝܢ ܐܡܪܢ ܗܘܐ ܠܗ. ܡܩܕܡ ܦܪܡܐ ܩܕ ܩܢܘܡܝܐ ܕܐܬܪܐ ܟܠܗ، ܕܐܬܪܐ ܕܐܪܡܢܝܐ. ܗܪ ܐܝܐ ܙܐ. ܝܥܢܝ ܐܝܬܠܢ ܓܘ ܡܬܘܬ̈ܐ، ܓܘ ܟܠ ܡܬܘܬ̈ܢ ܐܝܬܠܢ ܓܘܕܐ ܕܪܩܕܐ ܘܙܡܪܐ، ܐܝܬܠܢ ܠܫܢܐ، ܟܠ ܚܕ ܡܢܕܝ ܨܦܝܝ ܚܡܘܝܘܚ. ܐܝܢܐ ܚܕܟܐ economy ܪܒܐ ܒܣܘܪܬܐ ܝܠܗ. ܚܕܟܐ ܠܐ، ܪܒܐ، ܪܒܐ، ܘܚܝܫܚ ܐܪܡܢܝܐ، ܚܕܐ ܫܢܬܐ ܩܕܡ ܐܕܝ ܕܐܟܝ ܕܝܠܘܟܘܢ ܬܡܚ ܗܘܐ ܩܐ ܐܡܐ ܫܢ̈ܐ ܕܩܛܠ ܥܡܐ ܘܚܝܘܬܐ ܚܙܝܐ ܠܢ، ܐܚܢܢ، ܐܢܐ ܠܐ ܝܘܢ ܗܘܐ ܚܫܬܐ ܐܪܡܢܝܐ ܥܕܢܐ ܕܩܪܬܐ ܡܢ ܫܢܬܐ ܕ88، 1988. ܗܝ ܥܕܢܐ Soviet Union ܗܘܐ، ܬܡܐ ܚܝܘܬܐ ܪܒܐ ܨܦܝܝ ܗܘܐ ܘܠܝܬ ܗܘܐ problem. ܘܒܝܪܚܐ ܕܢܝܣܢ ܚܫܠܢ ܐܪܡܢܝܐ، ܩܪܬܐ ܗܘܐ، ܒܬܘܬ̈ܐ ܡܫܚܘܢܐ ܗܘܐ ܗܠܐ، ܛܘܪ̈ܢܐ ܝܢܐ ܒܠܝܠܐ، ܠܝܠܐ ܗܘܐ ܪܒܐ ܩܪܬܐ ܓܘ ܛܘܪ̈ܢܐ، ܬܠܓܐ ܪܝܠܗ ܬܡܚ ܗܘܐ. ܘܐܢܐ ܩܬܝ ܪܒܐ ܡܣܩܕܢܬܐ ܗܘܐ ܣܒܒ ܒܬܘܬ̈ܐ ܩܝܪ̈ܐ، ܢܝܡܢ̈ܐ، ܐܚܢܢ ܝܠܝܦܚ ܠܐܟܐ ܒܬܘܬ̈ܐ ܐܢܫ̈ܐ ܐܚܪ̈ܢܐ، ܬܡܐ ܟܡܐ ܝܘܡܢ̈ܐ ܪܒܐ ܡܣܩܕܢܬܐ ܗܘܐ. ܥܠܡܐ ܝܠܝܦܐ ܝܠܗ ܥܠ ܗܕܟܐ ܚܝܘܬܐ، ܐܚܢܢ ܠܐ ܝܘܚ ܝܠܝܦܐ ܥܠ ܗܕܟܐ ܚܝܘܬܐ. ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ ܘܕܘܟܢ̈ܐ ܐܚܪ̈ܢܐ. ܓܘ ܕܐܢܝ ܙܠܘܡܝܐ ܐܚܢܢ، ܫܘܬܦܘܬܐ ܐܝܬܠܢ، ܫܘܬܦܘܬܐ ܕܐܬܘܪ ܗܘܝܚ ܦܘܠܚܢܐ، ܡܪܚܘܛܐ، ܟܠ ܡܬܘܬ̈ܐ ܥܡܘܕܐ ܝܠܗ، ܪܒܐ ܦܘܠܚܢܐ ܥܒܝܕܚ، ܩܝܘܡܬܐ ܡܘܬܚ، ܣܗܕܢ، ܙܟܝܐ. ܝܥܢܝ، ܘܡܢܕܪܫ ܐܬܪܐ ܒܣܢܕܐ ܝܠܗ. ܗܐ، ܐܬܪܐ ܒܣܢܕܐ ܝܠܗ ܪܒܐ ܨܦܝܝ، ܐܝܢܐ economy ܪܒܐ ܐܠܬܚ ܠܗ، ܩܕ ܠܐ ܝܢܐ. ܗܐ، ܒܣܝܡܐ ܪܒܐ ܫܘܠܛܢܐ ܕܐܪܡܢܝܐ ܒܣܢܕܐ ܝܠܗ. ܐܬ ܕܝܢ ܓܘ people ܕܝܪܝܒܢ ܡܘܬܝܬ ܠܗ ܟܣ ܩܝܘܡܬܐ. ܩܝܘܡܬܐ ܓܘ ܚܕ ܕܘܟܐ، ܗܐ، ܪܦܪܘܦ ܠܗ ܐܬܪܐ ܕܐܬܘܪ̈ܝܐ. ܒܣܝܡܐ ܪܒܐ ܗܘܝܬܘܢ ܐܚܬܘܢ. ܚܕ ܐܢܫܐ ܠܐ، ܚܕ ܫܘܠܛܢܐ ܠܐ ܬܢ ܩܡܘܕܝ ܡܘܬܒܬܘܢ ܝܢ ܡܣܠܝܡܘܢ ܠܗ، ܠܐ، ܪܒܐ ܨܦܝܝ، ܐܝܢܐ ܡܢ ܩܕ economy ܒܨܘܪܐ ܝܠܗ ܩܕ ܗܕܟܐ، ܠܐ ܗܕܟܐ. ܟܠ ܐܪܡܢܝܐ ܠܐ ܗܕܟܐ. ܠܐ ܝܠܗ، ܝܥܢܝ ܐܚܢܢ ܐܬܘܪ̈ܝܐ ܗܕܟܐ ܝܘܚ. ܪܒܝܬܐ ܣܘܙܢ، ܡܕܟܪܝ ܐܝܬ ܠܝ ܚܕܟܡܐ ܒܘܩܪ̈ܐ، ܘܚܕ ܡܢ ܕܐܢܝ ܒܘܩܪ̈ܐ ܝܠܗ، ܒܥܝܢ ܝܕܥܚ ܩܐ ܛܘܦܣܐ ܟܡܐ ܝܠܗ ܡܢܝܢܐ ܕܐܢܝ ܝܠܘܦ̈ܐ ܕܐܫܝܬܐ ܣܢܝܩܐ ܝܢܐ ܠܗܝܪܬܐ، ܕܝܢܐ ܣܢܝܩܐ ܠܗܝܪܬܐ، ܟܡܐ ܝܠܘܦ̈ܐ ܝܢܐ؟ ܝܘܚ ܗܘܐ ܡܢ ܟܠ ܐܢ، ܡܢ ܡܬܘܬ̈ܐ ܐܢܐ ܗܡܙܡܬ ܗܘܐ ܡܢ ܟܘܚܝ̈ܐ ܕܡܬܘܬ̈ܐ، ܡܕܒܪܢܐ ܕܡܕܪܣܐ، 11، 14، 14 ܓܢܝ ܗܘܐ. 14 ܓܢܬ̈ܐ ܗܘܐ، ܐܢ ܦܪܝܫܐ ܝܘܚ ܗܘܐ ܐܢ ܡܢ ܟܠ ܣܢܝܩܐ ܝܠܘܦ̈ܐ. ܝܥܢܝ ܐܕܝܘܡ ܝܘܡܐ، 14 ܓܢܬ̈ܐ ܝܢܐ ܡܢ ܕܐܢܝ ܕܡܘܫܟܚܝ ܠܘܟܘܢ ܒܘܫ ܝܢܐ ܣܢܝܩܐ ܩܕ ܠܝܬܢ ܐܝ ܡܨܝܬܐ ܩܕ ܦܪܥܝ ܐܗܐ ܦܘܪܥܢܐ ܩܐ ܒܝܬ ܨܘܒܐ ܩܕ ܩܪܝ. ܕܘܣ. ܪܒܐ ܨܦܝܝ، ܚܕ ܡܢܝܢܐ ܒܨܘܪܐ ܝܠܗ، ܝܥܢܝ ܠܐ ܝܠܗ ܪܒܐ. ܡܢܕܝ ܬܪܝ، ܟܡܐ ܙܘܙ̈ܐ ܩܐ ܛܘܦܣܐ ܒܕܘܠܪ̈ܐ ܕܐܡܪܝܟܝ̈ܐ، ܟܡܐ ܟܐ ܦܪܥܝ ܐܢܝ ܝܠܘܦ̈ܐ ܩܐ ܒܝܬ ܨܘܒܐ ܫܢܬܐܝܬ؟ ܝܕܥܚ ܩܕ ܚܘܪܙܐ ܦܪܝܫܐ، ܒܝܬ ܨܘܒ̈ܐ ܦܪ̈ܝܫܐ ܐܝܬܢ ܛܝܡܐ ܦܪܝܫܐ. ܒܣ ܡܢ ܟܡܐ ܗܠ ܟܡܐ ܝܠܗ ܛܝܡܐ ܦܫܝܛܐ؟ ܐܢܐ ܕܘܙ ܐܡܪܢܘܟܘܢ ܦܪ̈ܝܫܐ ܦܪ̈ܝܫܐ ܝܢܐ ܛܝܡܢ̈ܐ، ܐܝܢܐ ܐܢܐ ܒܬ ܕܥܪܢ ܥܠ ܐܪܡܢܝܐ، ܒܪܩܝ ܕܐܢ ܝܠܘܦܐ ܒܫܩܠܢ ܠܗܘܢ ܒܫܕܪܢ ܠܗܘܢ ܒܐܘܪܚܐ ܕinternet ܩܬܘܟܘܢ ܝܕܥܝܬܘܢ. ܐܢ ܩܕ ܒܝܕܥܝܐ ܝܘܚ ܐܕܝ ܚܕܟܡܐ، ܡܢ 500 ܗܠ 700 ܝܠܗ. ܫܩܠܚ ܩܛܘܣܐ ܕܟܬܘܪ ܩܪܝܢܐ ܝܠܗ ܪܒܐ، ܗܪ 2000 ܕܘܠܪ ܠܐ ܝܢ، ܒܝܬ ܨܘܒܐ ܐܝܬܢ ܐܩܢܘܡܝܐ ܩܪܝܢܐ ܝܠܗ 1000 ܕܘܠܪ، ܗܘ ܐܚܪܢܐ ܝܠܗ 700، ܗܘ ܐܚܪܢܐ ܝܠܗ 500، ܦܪ̈ܝܫܐ ܦܪ̈ܝܫܐ ܝܢܐ. ܩܐ ܕܐܢܝ ܒܪܩܝ ܗܠ ܠܐ ܫܩܠܢ ܠܗܘܢ ܠܐ ܡܨܢܬܐ ܝܢ ܐܗܐ ܠܐ. ܦܪܡܘ ܩܕ ܟܠ ܚܘܪܙܐ ܐܝܬ ܠܗ ܛܝܡܐ ܓܢܗ ܘܟܠ ܒܝܬ ܨܘܒܐ ܐܝܬ ܠܗ ܛܝܡܐ ܓܢܗ. ܒܣ ܡܚܕܘܟ ܦܪܡܐ ܫܘܠܐ ܕ100 ܕܘܠܪ̈ܐ ܝܠܗ، ܠܐ ܝܠܗ 1000 ܕܘܠܪ̈ܐ ܦܫܝܛܐ. ܩܐ ܛܘܦܣܐ 500، 600، 700، 800 ܕܘܠܪ̈ܐ ܦܫܝܛܐ، ܘܟܠ ܝܠܘܦܐ. ܝܥܢܝ ܚܕ ܛܝܡܐ ܠܐ ܝܠܗ ܩܐ ܡܬܗܘܝܢܬܐ ܝܠܗ ܩܐ ܐܢܫ̈ܐ ܕܐܪܡܢܝܐ، ܩܐ ܒܢܝ̈ ܐܪܡܢܝܐ ܐܢ ܛܝܡܐ ܪܒܐ ܝܠܗ. ܐܝܢܐ ܩܐ ܒܘܫܝܘܬܐ ܕܐܬܘܪ̈ܝܐ ܕܝܢ ܘܦܪܝܫܐܝܬ ܚܝܢ̈ܐ ܓܘ ܐܬܪ̈ܘܬܐ ܕܡܥܪܒܐ، ܐܢܐ ܒܚܘܫܒܝ ܚܕ ܛܝܡܐ ܒܨܘܪܐ ܝܠܗ. ܐܚܢܝ ܒܝܬ ܨܘܒܐ ܠܐܟܐ ܓܘ ܐܬܪ̈ܘܬܐ ܕܫܩܠܝ ܨܘܒܐ ܕܫܩܠܝ، ܒܝܬ ܨܘܒܐ ܕܫܩܠܝ ܪܒܐ ܒܫܘܠܐ ܕܐܠܦ̈ܐ ܕܘܠܪ̈ܐ ܫܩܠܝ. ܒܣ ܟܠܝܬܐ ܝܠܗ ܐܬܪ̈ܘܬܐ ܦܪ̈ܝܫܐ. ܚܕ ܡܢܕܝ ܐܚܪܢܐ، ܕܐܟܝ ܒܬ ܗܘܝܐ، ܝܥܢܝ ܕܐܟܝ ܝܬܘܢ ܡܘܪܝܙܐ، ܩܐ ܛܘܦܣܐ ܐܢܐ ܒܥܝܢ ܗܝܪܢ ܚܕ ܝܠܘܦܐ ܝܢ ܚܕܐ ܝܠܘܦܬܐ. ܕܐܟܝ ܝܬܘܢ ܗܝܪܐ، ܕܐܟܝ ܝܬܘܢ ܡܘܪܝܙܐ ܦܚܠܬܐ، ܐܘܪܚܐ ܕܗܝܪܬܐ. ܩܐ ܛܘܦܣܐ ܐܚܬܘܢ ܝܕܥܝܬܘܢ ܡܢܝ ܣܢܝܩܐ، ܐܚܬܘܢ ܝܕܥܝܬܘܢ ܐܢ ܝܠܘܦ̈ܐ ܕܝܢܐ ܣܢܝܩܐ. ܕܐܟܝ ܩܐ ܛܘܦܣܐ ܐܢܐ ܒܬ ܡܡܛܢ ܐܝ ܗܝܪܬܐ ܩܐ ܕܐܢܝ ܝܠܘܦ̈ܐ؟ ܒܚܫܒܢ ܐܚܬܘܢ ܓܪܓ ܐܢܝ، ܐܚܢܢ ܝܕܥܚ ܟܡܐ ܝܢܐ، ܫܕܪܚ ܠܗܘܢ ܒܐܢܝ ܘܪܩܐ ܒܐܘܪܚܐ ܕinternet ܩܐ ܕܝܘܟܘܢ، ܐܚܬܘܢ ܫܕܪܝܬܘܢ ܠܗܘܢ ܩܐ ܕܝܢ، ܐܚܢܢ ܒܕ ܝܗܒܚ ܠܗܘܢ ܩܐ ܝܣܘܪ ܘܙܡܚ ܠܗܘܢ ܘܪܩܐ، ܫܕܪܚ ܠܗܘܢ ܩܐ ܕܝܘܟܘܢ، ܐܚܬܘܢ ܝܕܥܝܬܘܢ ܩܐ ܡܢܝ ܡܘܕܝ ܗܝܪܬܐ ܥܒܝܕܬܘܢ، ܘܗܕܐ ܝܠܗ ܘܪܩܐ. ܙܘܙ̈ܐ ܦܪܥܝ ܠܗܘܢ ܓܘ ܒܢܟ، ܥܒܕܝ ܠܗܘܢ scan. ܠܐ، ܐܢܐ ܓܢܝ ܒܬ ܠܒܠܢ ܡܘܪܢ ܠܗܘܢ ܓܘ ܒܢܟ ܩܬܝ ܐܢ ܘܪܩܐ ܒܫܩܠܢ ܠܗܘܢ، ܡܝܬܢ ܠܗܘܢ scan ܥܒܕܢ ܠܗܘܢ ܒܐܘܪܚܐ ܕinternet ܫܕܪܢ ܠܗܘܢ ܩܐ ܕܝܘܟܘܢ. ܘܐܢܐ ܩܐ ܛܘܦܣܐ ܫܘܕܪܝ ܙܘܙ̈ܐ. ܚܕ ܟܢܬܪܘܢ ܝܥܢܝ، ܒܠܟܐ ܒܕ ܗܘܐ ܫܘܠܐ ܒܘܫ ܨܦܝܝ ܝܠܗ، ܝܢ ܟܠ ܚܕ ܒܢܘܫܗ ܚܕ ܡܢܕܝ ܠܐ ܝܠܗ. ܒܘܫ ܡܬܘܓܒܪܐ، ܫܘܠܐ ܒܘܫ ܡܬܘܓܒܪܐ ܒܬ ܗܘܐ. ܐܡܪܢ ܚܘܫ ܠܗ ܕܫܡܥܝܢܝ ܒܬ ܗܝܪܝܢܝ، ܣܢܝܩܐ ܝܢܐ، ܐܝܢܐ ܒܬ ܗܝܪܝܢܝ ܩܐ ܕܐܢܝ ܝܠܘܦ̈ܐ ܩܕ ܐܢܝ ܝܢܐ ܓܘ ܫܒܝܠܐ ܕܐܘܡܬܐ ܐܝܬܐ، ܐܢܝ ܝܢܐ ܫܪܘܟܐ. ܝܢ ܐܢܝ ܦܪܡܝܢܝ ܩܕ ܡܢܝ ܩܐ ܕܐܢܝ ܗܝܘܪܐ ܠܐܘܕܝܘܡ ܝܘܡܐ، ܚܘܫ ܠܗ ܕܝܕܥܝ ܠܗ ܗܘ ܫܘܠܐ ܩܕ ܐܢܝ ܝܕܥܝ ܡܢܝ ܝܢܐ، ܡܐܝܟܐ ܐܬܝܐ ܝܢܐ، ܐܝܟܐ ܒܪܫ ܝܢܐ، ܘܡܘܕܝ ܝܠܗ ܐܢܝܬܐ ܩܕ ܐܢܝ ܦܪܡܝ ܩܘܕ ܡܩܪܝ، ܦܪܩܝ ܠܗܘܢ ܒܝܬ ܨܘܒܐ ܩܕ ܐܢܝ ܡܪܚܛܝ ܠܗܘܢ ܐܢ ܫܘܠܢ̈ܐ، ܐܢ ܦܘܠܚܢ̈ܐ ܩܕ ܐܚܢܢ ܩܐ ܐܘܡܬܢ ܗܘܝܬܐ ܡܪܚܘܛܚ. ܘܠܐ ܡܫܝܡܢܝ ܝܢܐ، ܠܐ ܝܢ ܡܢܕܝ. ܩܐ ܛܘܦܣܐ ܚܕ ܦܪܨܘܦܐ ܒܥܐ ܕܡܗܝܪ ܚܕ ܡܪܐ، ܘܡܫܘܕܪܐ ܙܘܙ̈ܐ ܩܐ ܕܐܗܐ ܗܝܪܬܐ. ܐܗܐ ܦܪܨܘܦܐ ممكن ܕܗܘܝܐ ܩܕ ܒܥܐ ܕܚܙܐ ܚܕܐ ܐܣܚܬܐ ܝܢ ܚܕܐ copy ܡܢ ܒܝܬ ܨܘܒܐ ܩܕ ܐܢܝ ܙܘܙ̈ܐ ܦܝܫܐ ܝܢܐ ܦܪܝܥܐ. ܗܐ، ܐܢܐ ܐܝܐ ܒܘܬ ܕܐܝܐ ܕܐܡܪܢ ܗܘܐ، ܟܢܬܪܘܢ ܚܕ ܕܘܟܐ ܒܬ ܫܕܪܝܬܘܢ ܠܗܘܢ، ܘܒܬ ܐܚܢܢ ܐܢ ܘܪܩܐ ܒܬ ܫܕܪܚ ܠܗܘܢ، ܐܝܟܐ ܡܘܪܐ ܝܢܐ ܓܘ ܕܐܡ ܒܝܬ ܨܘܒܐ، ܐܢ ܘܪܩܐ ܒܬ ܫܕܪܚ ܠܗܘܢ ܩܐ ܕܝܘܟܘܢ. ܪܒܐ ܨܦܝܝ. ܡܘܕܝ ܡܪܐ ܚܬܐ ܓܢܐ، ܐܝܬܠܟܝ ܒܘܩܪ̈ܐ ܐܚܪ̈ܢܐ ܝܢ ܣܢܝܩܘܟܘܢ ܡܕܥܢܘܬܐ ܐܚܪܬܐ؟ ܒܥܝܢ ܗܘܐ ܡܕܟܪܢ ܗܘܐ ܩܕ ܕܐܟܝ ܕܐܡܪܘܟ ܓܘ ܫܘܪܝܐ ܕܗܡܙܡܬܐ، ܩܕ ܓܘ ܐܪܡܢܝܐ ܠܝܬܢ ܦܘܠܚܢ̈ܐ ܩܕ ܐܢܫ̈ܐ ܡܨܝ ܦܠܚܝ ܘܗܘܝ ܠܗܘܢ ܙܘܙ̈ܐ ܩܕ ܡܨܝ ܚܝܝ. ܘܠܐܟܐ ܓܘ ܕܐܗܐ ܗܡܙܡܬܐ ܕܝܢ ܐܢܐ ܒܥܝܢ ܡܕܟܪܢ، ܝܗܒܢ ܚܕܐ ܡܘܕܥܢܘܬܐ ܟܪܝܬܐ ܒܘܬ ܕܐܢܝ ܡܬܘ̈ܬܐ ܕܝܢ، ܩܐ ܛܘܦܣܐ ܡܬܐ ܕܕܒܝܢ، ܐܚܢܢ ܐܡܪܚ ܕܘܓܘܢ. ܐܝܢܐ ܐܪ̈ܥܢܐ، ܐܝܢܐ ܟܪ̈ܡܢܐ، ܝܠܗ ܕܫܬܐ، ܝܠܗ ܪܒܐ ܛܥܘܢܬܐ ܗܘܝܐ ܝܠܗ. ܘܒܠܝܠܐ ܘܒܝܘܡܐ ܚܝܢ̈ܐ ܕܥܡܪ̈ܢܐ ܕܕܒܝܢ ܗܘܝܐ ܝܢܐ ܦܘܠܚܢܐ ܓܘ ܕܫܬܐ، ܘܣܬܘܐ ܦܝܫܐ ܝܢܐ ܠܐ ܦܘܠܚܢܢ̈ܐ، ܣܒܒ ܩܝܛܐ ܟܘܡܐ ܕܥܒܕܐ ܝܢܐ، ܟܘܡܐ ܕܒܙܪܥܐ ܝܢܐ، ܡܘܕܝ ܛܥܘܢܝܬܐ ܗܘܝܐ ܝܠܗ ܐܝܐ ܝܠܗ. ܘܓܘ ܐܪܡܢܝܐ ܟܐ ܛܘܦܣܐ ܟܠ ܡܢܕܝ ܪܒܐ ܐܪܙܢ ܝܠܗ، ܐܢܝ ܛܥܘܢܝܬܐ ܕܗܘܝܐ ܝܠܗ ܙܒܘܢܐ ܝܢܐ، ܪܒܐ ܙܘܙ̈ܐ ܠܐ ܫܩܠܝ. ܐܢ ܗܘܝ ܗܘܐ ܟܪܚܢܢ̈ܐ، ܗܘܝ ܗܘܐ ܚܕ ܕܘܟܬܐ ܩܕ ܡܨܝ ܗܘܐ ܦܠܚܝ ܗܘܐ، ܚܕ company، ܓܘ ܡܬܐ ܕܝܢ ܕܐܪܙܢܝ، ܠܐ ܝܠܗ ܕܫܬܐ، ܛܘܪ̈ܢܐ ܝܢܐ، ܟܐܦ̈ܐ ܝܢܐ، ܐܝܢܐ ܐܝܬܠܗܘܢ ܪܒܐ ܐܝܠܢ̈ܐ. ܐܝܬܠܗܘܢ، ܗܐ، ܐܪ̈ܥܢܐ ܐܝܬܠܗܘܢ، ܐܝܠܢ̈ܐ ܝܢܐ. ܗܐ، ܐܝܠܢ̈ܐ ܕܡܘܩܕܐ ܝܢܐ، ܣܒܒ ܠܝܬ ܗܘܐ ܓܙ، ܠܝܬ ܗܘܐ ܒܪܟܐ، ܣܬܘܐ ܫܚܘܢܝܐ ܠܝܬ ܗܘܐ، ܐܝܠܢ̈ܐ ܒܩܛܥܝܐ ܗܘܐ، ܗܐ. ܘܐܪܙܢܝ ܝܠܗ ܕܘܟܬܐ ܕܡܢܝܚܬܐ، ܐܝܢܐ mineral ܡܝ̈ܐ. ܕܘܟܬܐ ܕܡܒܣܡܬܐ ܪܒܐ ܝܠܗ ܬܡܐ، ܐܝܢܐ ܚܕܟܡܐ ܕܘܟܢ̈ܐ ܗܕܟܐ ܐܝܬܢ ܪܒܐ ܣܘܕܢ̈ܐ، ܐܢܫ̈ܐ ܒܐܬܝܐ ܝܢܐ ܡܢ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ ܬܡܐ ܡܢܝܘܚܐ ܝܢܐ ܘmineral ܡܝ̈ܐ ܒܫܬܝܐ ܝܢܐ ܘܗܕܟܐ ܫܘܠܢ̈ܐ. ܘܡܢܕܪܫ ܦܘܠܚܢܢ̈ܐ ܠܝܬܠܗܘܢ ܐܢܫ̈ܐ ܩܕ ܡܨܝ ܚܝܝ ܘܒܝܬܘܬܐ ܬܓܒܪܝ ܠܗ. ܐܢ ܗܘܝ ܗܘܐ ܚܕܟܡܐ ܦܪ̈ܨܘܦܐ ܩܕ ܡܬܝ ܗܘܐ ܙܘܙ̈ܐ ܓܘ ܫܘܠܐ، ܗܝܪܝ ܗܘܐ ܩܕ ܐܢܝ ܐܢܫ̈ܐ ܕܥܡܪ̈ܢܐ ܕܬܡܐ ܗܘܝ ܗܘܐ ܠܗܘܢ ܦܘܠܚܢܐ. ܘܒܨܦܝܝ ܒܬ ܗܘܝܐ ܗܘܐ ܩܐ ܕܐܢܝ ܦܪ̈ܨܘܦܐ ܩܕ ܝܢܐ ܓܘ ܕܐܢܝ ܡܬܘܬ̈ܐ، ܩܐ ܕܐܢܝ ܚܝܢ̈ܐ ܕܡܬܘܬ̈ܐ، ܘܨܦܝܝ ܒܬ ܗܘܝܐ ܗܘܐ ܩܐ ܕܗܘ ܩܕ ܒܬ ܡܬܐ ܙܘܙ̈ܐ، ܒܬ ܦܫܛܣ ܬܡܐ ܚܕ company ܝܐ ܚܕ ܡܢܕܝ، ܘܒܬ ܗܘܝܐ company ܕܐܬܘܪ̈ܝܐ ܘܡܦܠܚܝ ܠܗ ܘܗܝܪܬܐ ܒܬ ܗܘܝܐ. ܕܐܟܝ ܕܐܡܪܘܟ ܪܒܝ ܣܡܝܪ، ܠܙܡ ܠܐ ܝܠܗ ܢܘܢܐ ܝܗܒܠܬܐ ܩܕ ܐܟܠܝ، ܠܙܡ ܠܐ ܝܠܗ ܡܠܦܬܐ ܨܝܕܐ ܕܢܘܢܐ. ܠܐܟܐ ܩܐ ܕܐܢܝ ܚܒܪ̈ܢܘܟ ܐܢܐ ܕܟܪܝ ܩܕ ܓܘ ܕܐܢܝ ܡܬܘܬ̈ܐ ܕܝܢ ܠܙܡ ܡܠܦܬܐ ܨܝܕܐ ܕܢܘܢܐ ܩܕ ܡܨܝ ܚܝܝ ܬܡܐ. ܝܥܢܝ ܐܝܟ ܕܐܢ ܦܪܡܐ ܡܢܟ، ܚܬܐ ܓܢܐ، ܐܦ ܒܟܝܕܐ ܕܐܢܫ̈ܐ ܕܐܝܬܢ ܫܘܠܢ̈ܐ، ܡܪܚܛܢ̈ܐ ܕܫܘܠܢ̈ܐ، ܝܥܢܝ businessmen، ܒܟܝܕܐ ܝܬܘܢ ܠܗ ܕܐܬܝ ܬܡܐ ܘܥܒܕܝ ܫܘܠܢ̈ܐ ܓܘ ܡܬܘܬ̈ܐ. ܥܒܕܝ ܫܘܠܢ̈ܐ ܘܠܐ ܦܫܡܝ ܣܒܒ ܬܡܐ ܚܕ ܡܢܕܝ ܪܒܐ ܨܦܝܝ ܘܪܒܐ ܫܦܝܪܐ. ܝܥܢܝ ܘܚܕ ܡܢܕܝ ܐܚܪܢܐ ܡܘܕܟܪܚ ܕܘܟܬܐ ܕܡܢܝܚܬܐ، ܝܥܢܝ ܐܦ ܒܟܝܕܐ ܝܬܘܢ ܐܬܘܪ̈ܝܐ ܐܚܪ̈ܢܐ ܩܕ ܐܬܝ ܦܨܚ ܚܒܪܬܐ ܩܐ ܡܢܝܚܬܐ. ܒܟܝܕܘܟܘܢ ܗܘܐ، ܡܢ ܡܨܝܬܐ ܗܘܝܐ ܗܘܐ ܪܒܐ ܒܚܕܘܬܐ ܓܘܪܬܐ ܐܬܝܬܘܢ ܗܘܐ، ܚܙܝܬܘܢ ܗܘܐ ܠܗܘܢ، ܐܡܪܐ، ܐܡܐ ܟܐ ܗܓܝܢ ܚܕܟܐ ܒܥܝܢܐ ܕܓܢܘܟ ܚܙܝܬܘܢ، ܚܙܝܬܘܢ ܠܗܘܢ ܪܒܐ ܨܦܝܝ ܗܘܝܐ ܗܘܐ. ܒܟܝܕܘܟܘܢ ܗܘܐ ܚܕ ܢܒܝ ܠܘܟܘܢ ܡܨܝܬܐ، ܡܨܝܬܘܢ ܐܬܝܬܘܢ. ܒܫܝܢܐ ܐܬܝܬܘܢ ܓܘ ܒܝܬ ܓܢܘܟܘܢ ܐܬܝܬܘܢ. ܐܢܐ ܡܢ ܣܗܡܐ ܕܝܢܝ ܒܟܠ ܚܕܘܬܐ ܒܣ ܦܪܘܢ ܕܗܘܐ ܠܝ ܚܕ ܐܦܬܐ، ܚܕ ܦܪܣܬ ܩܕ ܕܐܬܢ ܬܡܐ ܘܬܦܩܢ ܒܟܠ ܐܚܘܢܘ̈ܬܢ ܘܚܬܘ̈ܬܢ ܐܬܘܪ̈ܝܐ ܚܝܢ̈ܐ. ܪܒܐ ܒܚܕܘܬܐ ܓܘܪܬܐ ܒܣܦܪܚ ܗܘܐ ܠܘܟܘܢ، ܪܒܐ ܨܦܝܝ ܗܘܝܐ ܗܘܐ، ܐܢ ܗܘܝ ܗܘܐ ܠܘܟܘܢ ܡܨܝܬܐ ܐܬܝܬܘܢ ܪܒܐ ܨܦܝܝ ܗܘܝܐ ܗܘܐ. ܘܒܠܟܐ ܕܐܕܝ ܪܒܐ ܡܢ ܒܢܝ̈ ܐܘܡܬܢ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ، ܒܫܡܥܐ ܝܢܐ، ܘܒܬ ܗܘܝ ܠܗܘܢ ܚܕܐ ܬܚܡܢܬܐ ܩܕ ܡܨܝ ܐܬܝ ܚܙܝ ܠܗ ܐܬܪܐ، ܐܬܝ ܚܙܝ ܠܗܘܢ ܐܢܝ ܡܬܘ̈ܬܐ ܕܝܢ، ܕܐܟܝ ܕܐܡܝܪܗ ܪܒܝܬܐ ܣܘܣܢ ܒܥܝܢܐ ܕܓܢܗ، ܗܘܝܐ ܥܕܢܐ ܚܕܐ ܬܚܡܢܬܐ ܒܬ ܗܘܝ ܠܗܘܢ ܩܕ ܠܙܡ ܚܕ ܡܢܕܝ ܥܒܕܐ ܩܕ ܐܢܝ ܡܬܘ̈ܬܢ ܦܝܫܝ، ܣܒܒ ܓܘ ܐܬܪܐ ܐܗܐ ܦܠܫܐ ܪܒܐ ܡܣܟܕܢܬܐ ܝܠܗ، ܥܠܡܐ ܕܝܢ ܦܠܛ ܠܗ ܡܢ ܣܘܪܝܐ، ܥܠܡܐ ܕܝܢ ܦܠܛ ܠܗ، ܘܟܠ ܕܒܝܢܐ ܒܚܫܐ ܝܢܐ ܥܠ ܐܬܪ̈ܘܬܐ ܕܝܘܪܘܦ، ܘܡܢ ܒܬܪ ܚܕܟܡܐ ܫܢ̈ܐ ܒܬ ܦܫܪܝ، ܒܬ ܗܘܝ ܝܘܪܘܦܢܝܐ. ܓܘ ܐܪܡܢܝܐ ܒܬ ܦܝܫܝ. ܩܐ ܛܘܦܣܐ ܒܢܝ̈ ܚܒܘܪ ܕܗܘܝ ܦܠܝܛܐ ܠܐܬܪ̈ܘܬܐ ܕܝܘܪܘܦܢܝܐ، ܠܐܬܪ̈ܘܬܐ ܢܘܟܪܝܐ، ܩܐ ܩܝܛܐ ܕܡܢܝܚܬܐ ܣܗܡܐ ܙܘܕܐ ܡܢܝܗܝ ܒܘܫܝܘܬܐ ܕܝܗܝ ܝܐܙܠܝ ܗܘܘ ܠܡܬܘ̈ܬܐ ܕܚܒܘܪ ܒܥܕܢܐ ܕܡܢܝܚܬܐ، ܒܥܕܢܐ ܕܩܝܛܐ. ܘܗܕܝܐ ܐܝܟ ܕܝܕܥܚ ܐܣܩܐ ܪܒܐ ܝܠܗ، ܚܫܐ ܦܠܫܐ ܝܠܗ ܬܡܐ، ܘܠܝܬ ܬܘܟܠܢܐ ܝܢ ܗܝܡܢܘܬܐ ܠܐܢܫ̈ܐ ܕܝܢܐ ܫܒܒ̈ܐ ܬܡܐ ܘܡܬܘ̈ܬܢ ܣܦܝܩܐ ܝܢܐ. ܗܝܓܗ ܒܘܬ ܗܕܟ، ܪܒܐ ܒܣܝܡܬܐ ܒܬ ܗܘܝܐ ܐܢܝ ܐܢܫ̈ܐ، ܐܢ ܗܘܝ ܒܢܝ̈ ܚܒܘܪ ܘܠܐ ܡܢ ܕܘܟܢ̈ܐ ܐܚܪ̈ܢܐ ܕܐܬܪ̈ܘܬܐ ܕܐܬܘܪ، ܩܕ ܐܙܠܝ ܠܐܬܪ̈ܘܬܐ ܐܚܪ̈ܢܐ ܐܝܟ ܐܪܡܢܝܐ، ܐܝܟ ܓܘܪܓܝܐ، ܩܐ ܬܦܩܬܐ ܒܐܚܘܢܘ̈ܬܐ ܐܚܘܢܘ̈ܬܐ ܬܡܐ، ܩܐ ܡܢܝܚܬܐ ܬܡܐ. ܚܫܒܢ ܐܗܐ ܚܕ ܡܢܕܝ ܫܦܝܪܐ ܒܬ ܗܘܐ ܪܒܐ. ܪܒܝ ܣܡܝܪ، ܐܢܐ 10 ܫܢ̈ܐ ܡܢ ܐܪܡܢܝܐ ܓܘ ܕ sport ܠܘܒܠܬܝܢ ܠܐܝܪܢ، ܠܐܘܪܡܝܐ. ܝܥܢܝ ܬܡܐ ܪܒܐ ܟܬܝܒܐ ܕܚܒܘܪ، ܣܘܪܝܐ ܛܠܢܐ ܕbasket، football. ܝܥܢܝ ܪܒܐ ܐܘܡܬܢܝܐ ܝܢܐ ܘܠܒܝ ܪܒܐ ܡܪܝܐ ܝܠܗ ܩܬܝ، ܪܒܐ ܪܒܐ ܡܦܫܡܢܬܐ ܗܘܝ ܠܗ 36، 38 ܡܘܬܐ ܒܪܒܪܘܬܐ ܐܬܘܪܝܐ ܗܘܐ، ܘܪܒܐ ܐܘܡܬܢܝܐ، ܪܒܐ ܨܦܝܝ ܐܬܘܪܝܐ ܗܘܐ، ܠܒܝ ܪܒܐ ܡܪܝܐ ܝܠܗ ܩܬܝ. ܡܡܪܝܢܬܐ. ܗܡܫܐ، ܗܡܫܐ ܐܚܢܢ ܗܘܝܐ ܝܢܐ ܐܢܫ̈ܐ ܫܒܒܢ ܒܛܠܡܐ ܠܢ ܘܒܛܪܕܐ ܠܢ ܡܢ ܓܘ ܐܪܥܬܐ ܕܓܢܢ، ܡܢ ܓܘ ܐܬܪܐ ܕܓܢܢ. ܐܗܐ ܚܕ ܡܢܕܝ ܪܒܐ ܪܒܐ ܡܦܫܡܢܐ ܝܠܗ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܐܡܝܪܢ، ܐܗܐ ܥܠܬܐ ܕܐܗܐ ܬܦܩܬܐ ܕܝܢ ܐܕܝܘܡ ܝܠܗ ܒܘܬ ܗܝܪܬܐ ܩܐ ܝܠܘܦ̈ܐ ܩܕ ܝܢܐ ܥܡܪ̈ܢܐ ܕܐܬܪܐ ܕܐܪܡܢܝܐ، ܝܠܘܦ̈ܐ ܕܒܝܬ ܨܘܒܐ، ܩܕ ܐܝܬܠܗܘܢ ܚܘܒܐ ܩܪܝ، ܗܘܝ ܠܗܘܢ ܕܪܓܐ ܥܠܝܐ، ܘܠܐ ܝܢܐ ܡܨܝܐ ܩܪܝ، ܣܒܒ ܐܢ 500، 700، 800 ܕܘܠܪ̈ܐ ܓܘ ܫܢܬܐ ܩܐ ܥܡܪ̈ܢܐ ܕܐܪܡܢܝܐ ܪܒܐ ܝܢܐ. ܘܐܢܝ ܠܐ ܡܨܝ ܦܪܥܝ ܠܗܘܢ ܐܢܝ ܙܘܙ̈ܐ ܩܕ ܩܪܝ. ܘܐܗܐ ܚܘܪܙܐ، ܒܝܕ ܐܗܐ ܚܘܪܙܐ ܐܚܢܢ ܒܥܝܚ ܡܡܛܚ ܠܗ ܐܗܐ ܩܠܢ ܩܐ ܟܠ ܐܬܘܪ̈ܝܐ ܕܬܒܝܠ، ܩܕ ܝܕܥܝ، ܘܒܠܟܐ ܕܗܘܝ ܡܚܒܝܬܘܢ، ܚܕܟܡܐ ܡܢܘܟܘܢ ܗܝܪܝܬܘܢ ܩܐ ܕܐܢܝ ܒܢܝ̈ ܐܘܡܬܐ ܕܝܢ ܓܘ ܐܬܪܐ ܕܐܪܡܢܝܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢ ܡܚܘܒܝܬܘܢ، ܡܨܝܬܘܢ ܟܬܒܝܬܘܢ ܩܐ ܪܒܝܬܐ ܣܘܣܢܐ ܒܐܘܪܚܐ ܕ-email، ܐܚܢܢ ܒܬ ܡܨܠܚ ܠܗ ܓܘ ܗܓܝܢܐ ܐܬܘܪܝܐ. Email ܕܪܒܝܬܐ ܣܘܣܢܐ. ܓܘ Facebook ܡܨܝܬܘܢ ܡܫܟܚܝܬܘܢ ܠܗ ܣܘܣܢܐ ܐܠܟܣܢܘܒܐ. ܐܢ ܡܚܒܝܬܘܢ ܪܒܝ ܣܡܝܪ ܚܘܫܒܐ ܓܘ Facebook، ܐܢܐ ܝܘܢ ܓܘ Facebook. ܐܢ ܠܐ ܡܫܟܚܝܬܘܢ ܠܗ ܪܒܝܬܐ ܣܘܣܢܐ، ܟܬܒܝܬܘܢ ܩܬܢ، ܐܚܢܢ ܡܕܥܚ ܠܗ ܩܬܘܟܘܢ. ܒܟܠ ܐܘܪ̈ܚܬܐ، ܐܚܢܢ ܐܝܬܠܢ ܝܗܒܠܬܐ ܘܫܩܠܬܐ ܗܡܫܐ، ܘܒܬ ܗܝܪܚ ܩܬܘܟܘܢ ܐܢ ܠܐ ܡܨܝܬܘܢ ܡܫܟܚܝܬܘܢ ܠܗ ܓܘ Facebook. ܐܝܢܐ email ܒܬ ܟܬܒܚ ܩܬܘܟܘܢ، ܘViber ܐܝܬܠܗ، ܘSkype ܐܝܬܠܗ، ܘܐܕܝ ܫܡܪܐ ܕܬܠܝܦܘܢ. ܗܐ، ܘܟܠ ܡܢܕܝ ܐܝܬ. ܘܗܡܘܢܐ ܝܘܢ ܐܗܐ ܚܘܪܙܐ ܕܝܢ ܒܬ ܚܙܝܬܘܢ ܠܗ، ܘܒܬ ܗܘܝ ܠܘܟܘܢ ܪܓܫܬܐ، ܘܒܬ ܗܘܝ ܠܘܟܘܢ ܚܘܒܐ ܩܐ ܗܝܪܬܐ ܩܐ ܕܐܢܝ ܝܠܘܦ̈ܐ ܕܝܢ ܩܕ ܝܢܐ ܓܘ ܐܬܪܐ ܕܐܪܡܢܝܐ. ܪܒܝ ܣܡܝܪ. ܡܢܕܝ ܩܕܡܝܐ، ܒܥܝܢ ܕܐܡܪܢ ܩܐ ܪܒܝܬܐ ܣܘܙܢܐ، ܗܘܝܬ ܒܣܝܡܬܐ ܪܒܐ ܕܩܘܒܠ ܠܟܝ ܠܐܗܐ ܟܝܬܢ ܩܕ ܐܬܝܬ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܘܒܣܝܡܬܐ ܪܒܐ ܩܐ ܕܐܗܐ ܡܕܥܢܘܬܐ ܕܝܗܒܠ ܠܟܝ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܘܦܪܝܫܐܝܬ ܝܠܘܦ̈ܐ، ܝܠܢ ܘܒܢܬܢ، ܥܠܝܡ̈ܢ ܘܥܠܝܡ̈ܬܢ ܓܘ ܐܬܪܐ ܕܐܪܡܢܝܐ. ܗܘܝܬ ܒܣܝܡܬܐ ܪܒܐ، ܘܐܚܢܢ ܐܝܟ ܚܕ ܝܘܕܥܐ ܐܬܘܪܝܐ، ܪܒܐ ܐܝܩܪܐ ܝܠܗ ܩܐܠܢ ܐܢ ܡܨܚ ܕܗܝܪܚ، ܟܠ ܕܡܨܚ ܕܗܝܪܚ، ܣܒܒ ܐܢܝ ܝܢܐ ܥܠܝܡ̈ܢ ܘܥܠܝܡ̈ܬܢ، ܐܢܝ ܝܢܐ ܕܥܬܝܕܢ. ܘܐܚܢܢ ܣܢܝܩܐ ܝܘܚ ܕܗܘܐ ܠܢ ܝܠܝܦܐ ܘܩܪܝܐ ܓܘ ܕܥܬܝܕ. ܩܐ ܗܕܟܐ ܐܝܬܠܝ ܣܒܪܐ ܓܘܪܐ ܩܕ ܒܬ ܗܘܐ ܠܢ ܓܘ ܒܢܝ̈ ܐܘܡܬܢ ܐܢ ܦܪ̈ܨܘܦܐ ܕܚܙܝ ܠܐܗܐ ܚܘܪܙܐ ܘܒܬ ܗܝܪܝ، ܝܕܥܚ ܩܕ ܣܢܝܩܘܝܬ̈ܐ ܪܒܐ ܪܒܐ ܝܢܐ ܓܘ ܒܢܝ̈ ܥܡܢ. ܠܝܬ ܚܕܐ ܒܝܬܘܬܐ ܕܠܝܬ ܠܗ ܐܢܫ̈ܐ ܒܘܪܒܙܐ ܘܥܪܝܩܐ. ܐܝܬܠܢ ܥܪܘܩܐ ܓܘ ܐܬܪܐ ܕܥܝܪܩ، ܐܝܬܠܢ ܥܪܘܩܐ ܓܘ ܐܬܪܐ ܕܣܘܪܝܐ، ܓܘ ܐܬܪܐ ܕܠܒܢܢ، ܘܒܕܘܟܢ̈ܐ ܦܪ̈ܝܫܐ. ܒܣ ܡܢܕܪܫ ܐܦ ܐܝܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܡܚܕ ܡܘܕܟܪܝ ܡܩܕܡ ܥܕܢܐ، ܬܡܗܐ ܓܘ ܡܕܢܚܐ ܡܨܥܝܐ ܒܚܝܠܐ ܒܫܩܠܐ ܝܢܐ ܡܬܘܬܢ ܡܢܢ. ܐܝܢܐ ܐܢ ܐܦ ܓܘ ܐܬܪܐ ܕܐܪܡܢܝܐ ܚܣܪܚ ܠܗ ܡܬܘܬܢ ܡܢ ܚܒܝܢܢܘܬܐ ܕܓܢܢ، ܣܒܒ ܐܚܢܢ ܠܐ ܝܘܚ ܡܗܝܘܪܐ ܚܕܕܐ، ܩܕ ܒܢܘܢ̈ܢ ܘܒܢܬ̈ܢ ܥܪܩܝ ܡܢ ܕܐܢ ܡܬܘ̈ܬܐ ܘܐܙܠܝ ܡܕܝܢܬ̈ܐ ܘܐܬܪ̈ܘܬܐ ܐܚܪ̈ܢܐ ܘܒܪܒܙܚ ܘܬܠܩܚ. ܐܗܐ ܡܢܕܝ ܪܒܐ ܪܒܐ ܡܦܫܡܢܬܐ ܒܬ ܗܘܝܐ. ܩܐ ܒܘܬ ܗܕܟ ܒܛܠܒܘܢ ܡܢ ܟܠ ܒܢܝ̈ ܥܡܝ ܝܩܝܪ̈ܐ، ܟܠ ܕܝܠܗ ܒܚܙܝܐ ܩܐ ܕܐܗܐ ܚܘܪܙܐ، ܩܕ ܠܦܘܬ ܡܨܝܬܝܗܝ ܕܗܝܪܝ، 100 ܕܘܠܪ̈ܐ ܗܪ ܒܘܫ ܨܦܝܝ ܝܢܐ ܡܢ ܗܝܟ ܡܢܕܝ. ܐܚܢܢ ܣܢܝܩܘܚ، ܝܥܢܝ ܐܢ ܗܘܝ ܪܒܐ ܦܪ̈ܨܘܦܐ ܟܠ ܚܕ ܝܗܒܠ ܚܕ ܡܢܕܝ ܙܥܘܪܐ ܒܬ ܗܘܝܐ ܡܠܝܢܬܐ ܘܐܝܬܠܢ ܣܒܪܐ ܒܬ ܡܫܟܚܚ ܦܪ̈ܨܘܦܐ ܩܕ ܗܝܪܝ ܩܐ ܕܐܢܝ. ܘܡܢܕܝ ܡܕܟܪܘܟܘܢ ܩܡ ܕܐܢܐ ܪܒܐ ܐܢܢܩܝܐ ܝܠܗ ܐܦ ܐܢ ܐܝܬܠܢ، ܟܕ ܐܝܬܠܢ ܪܒܐ ܐܬܘܪ̈ܝܐ ܓܘ ܦܪܝܫܐܝܬ ܓܘ ܐܬܪ̈ܘܬܐ ܕܡܥܪܒܐ، ܩܕ ܡܪܚܛܢ̈ܐ ܕܫܘܠܢ̈ܐ ܝܢܐ، ܡܪܚܛܢ̈ܐ ܕbusiness، ܐܢܝ ܦܪ̈ܨܘܦܐ ܟܒܪ ܝܢ ܒܠܟܐ ܕܐܙܠܝ ܠܐܬܪܐ ܕܐܪܡܢܝܐ ܚܙܝ ܓܘ ܕܐܢܝ ܡܬܘ̈ܬܐ ܒܠܟܐ ܡܓܘܓܝ ܫܘܠܢ̈ܐ ܬܡܐ، ܐܢ ܗܘܝܐ ܩܐ ܕܐܢܝ ܡܢܕܝܢ̈ܐ ܕܙܪܘܬܐ ܕܦܝܫܝ ܡܘܦܠܚܐ ܡܘܬܒܐ ܓܘ ܡܟܝܢܐ، ܡܬܝ ܡܟܝܢܐ ܩܐ ܡܬܒܬܐ ܓܘ ܩܗܘܐ، ܓܘ ܡܢܕܝܢ̈ܐ ܩܐ ܬܓܒܪܬܐ، ܩܐ ܡܪܚܛܬܐ ܕܫܘܠܢ̈ܐ ܬܡܐ، ܩܕ ܗܘܝ ܫܘܠܢ̈ܐ ܩܐ ܒܢܝ̈ ܐܘܡܬܢ ܬܡܐ، ܐܡܝܪܢ ܩܕ ܠܐ ܦܠܛܝ ܘܐܙܠܝ. ܘܪܒܐ ܡܚܕܝܢܬܐ ܒܬ ܗܘܝܐ ܐܦ ܐܢ ܐܝܬܠܢ ܒܢܝ̈ ܐܘܡܬܢ ܕܐܙܠܝ ܩܐ ܝܪܚܐ ܕܡܢܝܚܬܐ، ܦܪܝܫܐܝܬ ܝܪܚܐ ܕܩܝܛܐ ܘܢܝܣܢ̈ܐ، ܕܐܙܠܝ ܠܐܬܪܐ ܕܐܪܡܢܝܐ ܘܬܡܐ ܝܬܒܝ ܓܘ ܡܬܘ̈ܬܐ ܘܡܢܝܚܝ ܘܚܝܪܝ ܘܚܙܝ ܒܢܝ̈ ܐܘܡܬܝܗܝ ܘܫܡܥܝ ܠܫܢܐ. ܐܗܐ ܡܢܕܝ ܪܒܐ ܪܒܐ ܒܣܝܡܐ ܝܠܗ. ܘܚܕ ܡܢܕܝ ܐܚܪܢܐ ܪܒܐ ܡܚܕܝܢܐ ܝܠܗ ܩܕ ܓܘ ܕܐܢܝ ܡܬܘ̈ܬܐ ܕܝܢ، ܐܦܢ ܕܝܢܐ ܡܕܪ̈ܫܝܬܐ ܕܫܘܠܛܢܐ ܕܐܬܪܐ ܕܐܪܡܢܝܐ، ܩܕ ܐܝܬ ܡܩܪܝܬܐ ܕܠܫܢܢ ܗܪ ܓܘ ܚܘܪܙܐ ܕܐܢܝ ܡܕܪ̈ܫܝܬܐ. ܐܗܐ ܡܢܕܝ ܪܒܐ ܪܒܐ ܡܚܕܝܢܐ ܝܠܗ، ܐܝܢܐ ܐܢ ܐܢܝ ܡܬܘ̈ܬܐ ܣܦܝܩܢܐ، ܐܦ ܐܗܐ ܚܘܪܙܐ ܒܬ ܬܠܩ، ܒܬ ܐܙܠ. ܪܒܝ ܣܡܝܪ. ܗܘܝܬ ܪܒܐ ܒܣܝܡܬܐ، ܪܒܝܬܐ ܣܘܙܢܐ، ܕܐܬܐ ܠܟܝ ܠܐܟܐ ܓܘ ܚܘܪܙܢ ܘܬܦܩ ܠܟܝ ܥܡܢ، ܘܒܣܝܡܬܐ ܪܒܐ ܩܐ ܕܐܝ ܡܕܥܢܘܬܐ. ܘܐܚܬܘܢ ܕܗܘܝܬܘܢ ܪܒܐ ܒܣܝܡ̈ܐ ܥܕܢܐ ܕܡܢܬܘܢ ܡܢܘܟܘܢ، ܩܐ ܕܐܢܝ ܕܚܘܪܙܐ ܕܒܥܝܬܘܢ ܐܚܬܘܢ ܡܪܚܛܝܬܘܢ ܠܗܘܢ ܩܐ ܒܘܬ ܚܛܪ ܕܚܝܢܐ ܓܘ ܐܪܡܢܝܐ، ܩܐ ܒܘܬ ܚܛܪ ܕܐܢ ܥܠܝܡܬܐ ܩܕ ܠܐ ܫܒܩܝ ܠܗ ܐܢ ܡܬܘ̈ܬܐ ܕܝܢ ܫܕܪܢܐ ܘܐܙܠܝ ܡܕܝܢܬ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ. ܒܣܝܡܐ ܪܒܐ. ܪܒܝ ܣܡܝܪ، ܘܠܐܟܐ ܥܠ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܘܟ، ܒܥܝܢ ܚܕܟܡܐ ܡܙܝܕܢ، ܓܘ ܡܬܘ̈ܬܐ ܕܝܢ ܓܘ ܐܪܡܢܝܐ، ܫܒܘܩ ܩܕ ܡܢ ܓܘ ܡܕܪ̈ܫܝܬܐ ܒܝܠܦܐ ܝܢܐ ܠܫܢܐ، ܠܫܢܐ ܚܘܡܝܐ ܝܢܐ. 180 ܫܢ̈ܐ ܩܕܡ ܗܕܝܐ، ܡܢ ܐܘܪܡܝ ܦܠܝܛܐ ܝܢܐ أصل ܕܝܢ ܘܐܬܝܐ ܝܢܐ ܠܐܬܪܐ ܕܐܪܡܢܝܐ ܡܢ ܫܢܬܐ ܕ1828. ܘܗܠ ܐܕܝܐ ܥܒܪܬ ܓܘ ܡܬܘ̈ܬܐ ܕܝܢ، ܗܡܙܘܡܐ ܝܢܐ ܠܫܢܐ ܕܝܢ ܘܐܪܡܢܝ̈ܐ ܫܒܒ̈ܐ ܝܕܥܝ ܠܫܢܐ ܕܝܢ، ܘܪܒܐ ܨܦܝܝ ܗܡܙܘܡܐ ܝܢܐ ܐܪܡܢܝܐ، ܠܐ ܦܪܫܬ ܠܗܘܢ ܡܢ ܐܬܘܪ̈ܝܐ. ܘܠܫܢܐ ܚܘܡܝܐ، ܠܫܢܐ، ܡܪܕܘܬܐ، ܫܪ̈ܘܬܐ، ܒܟܠ ܡܢܕܝ، ܟܠ ܪܙܐ ܘܪܝܙܐ، ܟܠ ܗܠ ܐܕܝܐ ܚܘܡܝܐ ܝܢܐ. ܐܗܐ ܡܢܕܝ ܪܒܐ ܪܒܐ ܡܚܕܝܢܐ ܝܠܗ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. ܨܦܝܝ، ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ. ܗܘܝܬ ܒܣܝܡܬܐ ܪܒܝܬܐ ܣܘܣܢܐ، ܕܐܟܝ ܕܐܡܪܝ ܒܫܝܢܐ ܐܬܝܬ، ܥܠܝܢ ܐܬܝܬ. ܓܗܐ ܩܕܡܝܬܐ ܝܘܬ ܠܐܟܐ ܓܘ ܒܝܬܐ ܕܝܢ. ܪܒܐ ܚܕܝܐ ܝܘܚ، ܗܘܝܬ ܪܒܐ ܒܣܝܡܬܐ. ܪܒܝ ܣܡܝܪ، ܒܣܝܡܐ ܪܒܐ. ܠܐܟܐ ܠܙܡ ܡܕܟܘܪܐ ܒܠܝܠܐ ܝܠܗ، ܘܪܒܐ ܕܪܢܓ ܝܠܗ ܘܟܣܠܢ ܐܕܝܐ ܩܘܪܒܐ ܒܣܥܬ 12 ܒܠܝܠܐ ܘܪܒܝ ܣܡܝܪ ܟܣܠܢ 11 ܒܠܝܠܐ. 11، ܗܝ. ܐܗܐ ܚܘܪܙܐ ܗܕܘܪ ܝܘܚ ܘܗܘܝܬܘܢ ܟܠܘܟܘܢ ܪܒܐ ܒܣܝܡ̈ܐ. ܐܕܝܐ ܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ. ܪܒܝ ܣܡܝܪ، ܗܘܝܬܘܢ ܒܣܝܡ̈ܐ، ܦܘܫܘܢ ܒܫܝܢܐ. ܒܣܝܡܐ ܪܒܐ، ܦܘܫܘܢ ܒܫܠܡܐ. ܦܘܫܘܢ ܒܫܝܢܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ ܪܒܐ.